ກາດເຢັນ. ມື້ນີ້ຊິສວດຄາຖາເງິນລ້ານ 108 ຈົບ ແຕ່ພະອາຈານສວດຜູ້ດຽວ ເພາະວ່າໄອ້ຈົວກັບຄູບານ້ອຍດຽວພາໄປເຮັດວຽກ. ມື້ອື່ນເຮົາມີພິທີໃສ່ບາດ. ມື້ອື່ນນີ້ໃສ່ບາດໄດ໋ ມື້ອື່ນນີ້. ເຈີໄດ້ບໍ່ຢູ່ກໍສໍລີ. ຮະ? ເອົາ ບໍ່ໄດ້ໄປເສັງວະ? ເສັງແລ້ວລະ. ເອົາ ເຈົ້າໃດເສັງແລ້ວ ຍົກມືຂຶ້ນ. ຫຽວ ຈະປຽກຜູ້ດຽວ. ເຈົ້ານີ້ກັບເຈົ້າໃດ? ຮະ? ຜູ້ໃດຊະນະ? ຄັກຢູ່ເນາະ. ໂອ້ ມື້ນີ້ຜູ້ໃດຊິໄປເຮັດວຽກ? ຮະ? ມື້ນີ້ໄປເຮັດວຽກ ເພາະວ່າມື້ອື່ນມີມຸທິຕາອາຈານເກດໄດ໋. ໄດ້ມຸທິຕາອາຈານເກດ ເຮັດວຽກເຮັດງານໃຫ້ແລ້ວ ແລ້ວທີລະອັນທີລະຢ່າງ. ກໍຊິໄດ້ເອົາໂຊຟາ ຫຼືວ່າເອົາຫຍັງໄປໃສ່ເບິ່ງກ່ອນ. ໄດ້ໃສ່ໂຊຟາບໍ່ເນາະ? ໃສ່ບໍ່? ໃສ່ໂຊຟາຢ້ານບໍ່ພໍກັນເນາະ. ຢ້ານຄົນ ຢ້ານແຂກຄົນມາຫຼາຍ ຢ້ານໂຊຟາເບິດບໍ່ພໍກັນ ຫຼືວ່ານັ່ງພື້ນເອົາບໍ່? ນັ່ງພື້ນເອົາເນາະ. ນັ່ງພື້ນເອົາງ່າຍສຸດ. ເພາະວ່າມາວັດແຕ່ກະເບິ່ງຫັ້ນລະ. ນັ່ງພື້ນເອົາລະເນາະ ເນາະ. ນັ່ງພື້ນມັນງາມກວ່າໄດ໋ ແມ່ນບໍ່? ເຂົ້າວັດເຂົ້າວານີ້ ເຂົ້າວັດເຂົ້າວານັ່ງພື້ນ. ມື້ອື່ນກໍມີອອກຕົນຍາດໂຍມມາໃສ່ບາດ ຖ້າຮອດ 50 ຄົນກໍຍັງໄຄ. ຮອດບໍ່ເຈົ້າ? ໂອ້ ບໍ່ໄດ້ປະກາດລົງເຟສປານໃດ. ມີແຕ່ບອກວ່າ ຜູ້ໃດຢາກມາໃສ່ບາດມາເດີ ມື້ອື່ນມີພິທີໃສ່ບາດ. ເພາະວ່າວັດເຮົາດົນໆໄດ້ໃສ່ເທື່ອໜຶ່ງເນາະ. ເພາະວ່າມັນໄກເດ້. ພຸ້ນລະ ປີໜ້າຟ້າໃໝ່ພຸ້ນແລ້ວ ຈັດສັນໃຫ້ເປັນລະບົບລະບຽບພຸ້ນລະ. ໄປບິນທະບາດ ມີຜູ້ໃດໄດ້ຢາກໄປບິນທະບາດ? ບິນລອບບ້ານໄດ໋. ບິນໄດ້ຍາກ ບ້ານ ລອບບ້ານຈະປຽກໄປວ່າ. ເອົາໝົດທຸກອັນທຸກຢ່າງໝູ່ເນາະ. ເປັນຈັ່ງໃດ ເສັງໄດ້ຢູ່ບໍ່ລະ? ຮະ? ໄດ້ຢູ່. ໃຜວ່າໄດ້? ເສັງໄດ້ໝາກຫຍັງ? ໂອ້ ເທື່ອກໍໄດ້ໝາກຫົກ ເທື່ອກໍໄດ້ໝາກແປດ ເທື່ອກໍໄດ້ໝາກສາມ ມີບໍ່? ຖ້າໄດ້ໝາກສາມນີ້ຕົກໄດ໋. ເສັງແນວໃດ? ສະຫຼຸບວ່າເສັງຫຼືບໍ່ທັນໄດ້ເສັງ? ນະ ເຈົ້າປຽກເສັງມື້ໃດອີກ? ຮະ? ຮະ? ຄູບອກວ່າພັກ ແມ່ນບໍ່ເຮີ້ຍ? ປໍໃດ? ປໍສີ່ບໍ່? ໂອ້ໂທ້ ປໍສີ່ໄດ້ພັກ ນີ້ເຫຼືອຈົວປຽກນະ. ໂອ້ ຈົວນີ້ກໍປໍສີ່ຫວາ? ເຈົ້າຝົນເດ້ ປໍຫ້າ. ຈົກສະຫຼາກໄດ້ບໍ່ເຮີ້ຍ? ຈົວປາເດ້ລະ ປໍຫ້າ. ເສົາ ປໍຫ້າ. ໂອ້ ເນາະ ເອົາ ດີແລ້ວລະ ຕັ້ງໃຈຮຽນ. ດຽວຊິເອົາຄູອັງກິດມາສອນຄັກໆ ເປັນລະບົບ. ຢາກຮຽນຢູ່ຫວາ? ຮຽນໄດ້ເນາະ. ຮຽນພາສາອັງກິດ. ເຫັນບໍ່ ມາຝຣັ່ງມາວັດ ພະອາຈານຖາມວ່າ You see you again ແປວ່າຫຍັງເອີຍ? ມັນກໍ ເອີ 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 ນັ້ນແຫຼະ. ຕ່າງຄົນຕ່າງບໍ່ຮູ້ ກໍເລີຍວ່າ ເອົ້າ ເວົ້າພາສາລາວຊະ ມັນກໍເວົ້າພາສາອັງກິດ ພໍກັນເປະ ມັນນະ ຕ່າງຄົນຕ່າງບໍ່ໄດ້. ມັນກໍເລີຍບອກວ່າ ເອົາ ຈົກໃບ 500 ກີບນັ້ນແຫຼະອອກມາຖວາຍ. ມັນກໍນັບວ່າ one two three four five six six ມັນນຶກວ່າໃບ 500 ໂດລາເດ້. ຖວາຍຍົກໃສ່ອະທິຖານ ຄິດໃນໃຈ ຖວາຍ 500 ກີບ ຍົກໃສ່ເກົ້າເຕົ້າໃສ່ຫົວ ຈົກແລ້ວຈົກອີກ. ເພິ່ນບໍ່ເຄີຍໄດ້ເງິນໃບ 500 ກີບ ຍົກໃສ່ຊອງແລ້ວກໍຂຽນຊື່ນາມສະກຸນອີກ My name is Mister Union ຖວາຍປັດໄຈເທມໂປບຸນນາລິນ 500 ກີບ ມັນຂຽນ. ເສັດຮຽບຮ້ອຍ ເພິ່ນກໍອະທິຖານຍົກໃສ່ເກົ້າເຕົ້າໃສ່ຫົວ. ໂອ້ ພະອາຈານກໍເອົາອ່ານ ພະອາຈານກໍອ່ານ ສາທຸ ພະອາຈານກໍໃຫ້ພອນ ອິຊິຕັງ ປັດຕິຕັງ ຕຸມຫັງ ຂິບປະເມວະ ສະເມສັນໂຕ ກະຢາດນ້ຳ. ພວກກໍອະທິຖານແລ້ວບັດນີ້ ຮອດຍາມເພິ່ນອະທິຖານ ເກືອບ 10 ນາທີ. ເຮັດບຸນ 500 ກີບ ອະທິຖານເກືອບ 10 ນາທີ. ໝູ່ມາເຫັນ you ໃສ່ຊອງໄປເທົ່າໃດ? ໂອ້ I ໃສ່ຊອງໄປ one ໃບ ເພິ່ນວ່າໃບໜຶ່ງຫັ້ນນະ. How much how much ມັນນະ. ໂອ້ 500 ມັນວ່າ 500. ເຮັດ ບັດນີ້ໝູ່ຄະນະກໍຫົວແລ້ວ. ໂອ້ no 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 no. ດຽວນີ້ເຂົາບອກວ່າ ເອົາ ຕ້ອງໃສ່ໃບອັນນັ້ນອັນນີ້ໄດ໋ ຕ້ອງຫຼາຍໆໃບ. ກໍ ໂອ້ ແພງ ມັນວ່າ. ທີ່ບໍ່ຮູ້ຊະເງິນ 500 ກີບຊິຊື້ຫຍັງໄດ້ເນາະ ຫ້ອຍເນາະ. ເພິ່ນນຶກວ່າ 500 ໂດລາ ໄປຖວາຍຄູບານ້ອຍ ຈັກຄູບານ້ອຍເພິ່ນເອົາຊະບໍ່ ບໍ່ໄດ້ຮອດຢາສູບເກາະໜຶ່ງຊິເນາະ. ທີນີ້ມັນກໍດີໃຈແລ້ວ ມັນກໍໄດ້ຖວາຍ. ເສັດຮຽບຮ້ອຍກໍອະທິຖານແລ້ວບັດນີ້ ອະທິຖານ ຮູ້ບໍ່ອະທິຖານຫຍັງນະ? ອະທິຖານຢາກໄດ້ຜົວຄົນລາວ. ຖາມວ່າອາຍຸເທົ່າໃດລະ? ໂອ້ ອາຍຸ 80. ຄັກແທ້ບາດນີ້. ໄອ້ຈົວໃດນໍ ຈົວສົມຫວັງບໍ ຍິ້ມນ້ອຍຍິ້ມໃຫຍ່ຢູ່. ໄດ້ເມຍເປັນຝຣັ່ງ ອາຍຸ 80 ແກ່ກວ່າແມ່ອີກເວີຍ. ພໍດີເອົາປຶບ ໄດ້ມໍລະດົກປັບ ບວດຕໍ່ເນາະ ຫ້ອຍເນາະ. ມື້ນີ້ສຽງແອກະຊິກລະໄດ໋. ເຈົ້າແອກະຊິກລະໄດ໋ ຊິຢອກໃຜລະບັດນີ້. ນະ ໂອ້ ເຈົ້າສົມຫວັງເອົາໃຜໄປນອນນຳບັດນີ້? ສົມພໍນັ້ນລະ ແກັງບໍ່ອາບນ້ຳ. ນະ ເຫັນບໍ່ ເຈົ້າແອກໍບອກວ່າ ໂອ້ ບໍ່ຊິກຈັ່ງໃດເນາະ ຫ້ອຍເນາະ. ວຽກຫຼາຍງານຫຼາຍ ມາບວດໄດ້ເດືອນກວ່າກໍດີແລ້ວລະ. ພໍໄດ້ສິກປຶບ ໂອ້ ດີໃຈແລ້ວ ດີໃຈ. ພະອາຈານບອກ ເອົ້າ ແທ້ຈິງລາວຈະສິກແຕ່ເຊົ້າພຸ້ນໃດ໋ ເສັດຮຽບຮ້ອຍລາວຕື່ນບໍ່ທັນພະອາຈານຊື່ໆ ພະອາຈານຕື່ນເຊົ້າໂພດ. ເຫັນບໍ່ ຂໍສິກ ໂອ້ຍ ບໍ່ແລ້ວ ພະອາຈານບອກວ່າ 6 ໂມງແມ່ນບໍ່? ເສັດຮຽບຮ້ອຍ 6 ໂມງກໍບໍ່ເຫັນມາ 6 ໂມງເຄິ່ງກໍບໍ່ເຫັນມາ. ຫ້ວຍ ເສັດຮຽບຮ້ອຍ ໄດ້ສິກ 6 ໂມງແລງ. ນີ້ລະ ຜົນຂອງການມາຊ້າ ຜົນການມາຊ້າກໍໄດ້ອັນນັ້ນລະ ແຕ່ກໍໄຄແລ້ວ ມື້ນີ້ລາວກໍໄດ້ສິກຂາລາເພດ ລາວກໍເມືອກິນເຂົ້າກິນປານຳພໍ່ນຳແມ່ເນາະ. ໄດ້ກິນເຂົ້າແລງແລ້ວ ລາວມາບວດແລ້ວ ອາຈານ ຂ້ານ້ອຍບໍ່ໄດ້ກິນເຂົ້າແລງຈັກມື້. ເອົ້າ ບວດແລ້ວ ມັນຊິໄດ້ກິນເຂົ້າແລງແມ່ນບໍ່? ໄດ້ບວດ ໄດ້ສຶກສາ ໄດ້ປະຕິບັດ ຖ້າບໍ່ປະຕິບັດຊິ ໂອ້ຍ ບວດເຂົ້າມາປຶບ ເປັນຈັ່ງໃດ? ບອກແມ່ອອກຊື້ໝີ່ ບອກແມ່ອອກຊື້ມາມ່າ ປາກະປ໋ອງ ອາຫານແຫ້ງ ພິດຊົງພິດຊາ ໝູກອບ ໝູທອດ ແມ່ຊື້ມາໃຫ້ໝົດ ແຊບແຫຼະເນາະ ເນາະ. ນີ້ ຖາມເບິ່ງເຈົ້າປຽກແມ້ ຮອດຕອນແລງວ່າມັນຢາກເຂົ້າຄືຫຍັງນີ້ວະ. ຢາກເຂົ້າໄດ໋ ຜູ້ໃດບວດມາໃໝ່ໆ ຄືໂຈສົມບັງຫັ້ນລະບໍ ແຕ່ກ່ອນນະບໍ່ຮູ້ ເຮັດຈັ່ງໃດແທ້ ເອີຍ ແມ່ອອກມາຖວາຍຊີ້ນຫໍ່ໄວ້ ກໍຖາມວ່າຫໍ່ໄວ້ຫຍັງ? ຫ້ວຍ ຂອງມັກຕົວນີ້ນະ. ສຽງຫວັ່ນໄດ໋ ບໍ່ຮູ້ສ່ຽວເປັນຈັ່ງໃດ. ໂອ້ ຜູ້ໃດມາກໍເຮັດພໍ່ຈອບຄິດຮອດເນາະ ໂຈສະຫວັງເນາະ. ສ່ຽວໃດມາກໍມີແຕ່ສິກ ມີແຕ່ສິກ ໂອ້ຍ. ນັ້ນແຫຼະ ໂຈສະຫວັງ ໂອ້ ກຳລັງມີໝູ່ ໝູ່ບັດສິກ ໝູ່ເກັບຂີ້ເຫຍື້ອ ເກັບໄດ້ປະມານເດືອນໜຶ່ງສອງເດືອນ ພໍຄິດຮອດຄິດເຖິງສິກ. ຍັງແຕ່ເຮົາຜູ້ດຽວນີ້ລະບໍ່ສິກ ເອົາວະ. ຕັ້ງໄດ້ອົດໄດ້ທົນໄດ້ ຄືພະອາຈານນີ້ແຫຼະ ເຫັນບໍ່? ຜູ້ອື່ນນະສິກເອົາເມຍໝົດແລ້ວ ເຂົາມີລູກໝົດແລ້ວ ຍັງແຕ່ເຮົາໄດ໋ ລູກກໍບໍ່ມີ ເມຍກໍບໍ່ມີ. ເອົ້າ ແຕ່ລູກຫຼາຍສ່ຳພະອາຈານບໍ່ຈັກຄົນ. ພະອາຈານມີລູກຫຼາຍຄົນ ລ້ຽງຈົນເກືອບບໍ່ກຸ້ມ. ຄູ່ມື້ນີ້ຫາເຊົ້າກິນຄ່ຳໄດ໋ເຮີ້ຍ. ຮູ້ວ່າເປັນຫຍັງຫາເຊົ້າກິນຄ່ຳ? ເອົ້າ ພໍ່ອອກແມ່ອອກມາຖວາຍປັດໄຈຕອນເຊົ້າ ໃສ່ບາດທຳບຸນ ຖວາຍສັງຄະທອກສັງຄະທານ ຄ່ຳມາເອົາໄປຊື້ອາຫານເກືອບບໍ່ພໍ. ພໍດີເປະ ພໍດີເປະ ພໍໄດ້ຫາເຊົ້າກິນຄ່ຳ ພໍໄດ້ຢູ່ດີກິນຊຸ່ມກິນເຢັນນະ. ກໍດີໄດ້ລ້ຽງລູກໂຈລູກເນນສົ່ງໃຫ້ຮຽນນະ ຄືພະອາຈານເວົ້າລະ ຜູ້ໃດທີ່ລາສິກຂາ ພະອາຈານກໍບໍ່ຮັບຜິດຊອບໃດ໋. ບໍ່ແມ່ນວ່າ ໂອ້ ອາຈານລາສິກຂາແລ້ວ ຂ້ານ້ອຍກໍຢາກໃຫ້ອາຈານສົ່ງຮຽນ. ພໍດີລະ ໄປຂາຍໃບຕາດິນວັດນະ ກໍເລີຍບອກວ່າ ຖ້າຜູ້ໃດສິກຂາລາເພດໄປກໍຈະເລີນພອນເດີ. ອັດຕະຫິ ອັດຕະໂນ ນາໂຖ ຕົນແລເປັນທີ່ເພິ່ງຂອງຕົນ ເພິ່ງພະອາຈານ ພະອາຈານກໍຢາກຍອມໄດ໋ເນາະ ໂຈບໍ່ມີເນາະ. ໃຊ້ໜີ້ເຂົາໝົດລະຕິ. ຜູ້ໃດໄດ້ຍັງເປັນໜີ້ຕອນນີ້? ໂຈໂຈ ໂອ້ໂຫຍ ເອົາເງິນໄປໃຊ້ເຂົາແລ້ວຍັງ? ເອົາ ເອົາ ໝູ່ພັດນ້ອຍເນາະ ຍັງເປັນໜີ້ເຂົາເທົ່າໃດ? 100,000. ດຽວມື້ອື່ນເອົາໄປໃຊ້ຊະ ເງິນຝາກ. ສັງວານເດ້ລະ ສັງວານເປັນໜີ້ເຂົາເທົ່າໃດ? 10,000 ກີບ. ຢ່າໄປເປັນໜີ້ເດ້ເຮີ້ຍ. ໂຈປາເດ້ລະ? ຮະ? 70 80. ໂອ້ ເງິນໄປໃສໝົດ? ຮະ? ປາໂຕ ຕາຍ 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 ເງິນ 2-3 ລ້ານໄປຊື້ແນວໃດກິນ? ບໍ່ໄດ້ຝາກໄວ້ຫວາ? ໂອ້ ບໍ່ໄດ້ຝາກພໍ່ຝາກແມ່ຕິເອີຍ? ຮະ? ໂອ້ ໃສຈັ່ງໃດຄືວ່າເກັ່ງເດ້ເຮີ້ຍ. ປາໂຕ ຄົນອັນນີ້ໃຊ້ເງິນເກັ່ງໂວ້ຍ. ຄົນບໍ່ປາກນີ້ແມ່ນໃຊ້ເງິນເກັ່ງ. ຕາຍ ຕາຍ ຕາຍ. ຄຳເສົາມີເງິນຝາກເທົ່າໃດແລ້ວລະ? ຜູ້ອື່ນເຂົາມີເງິນເກັບເງິນຝາກ ເຈົ້າຂອງເປັນໜີ້ຊ້ຳ. ປຽກແມ່ເງິນຝາກຫຼາຍເນາະ. ເຈົ້າຝົນເດ້ລະ? ຢ່າໄປຕິດໄດ໋ ຕ້ອງໃຊ້ໃຫ້ໝົດໄດ໋ ເກັບເອົາໄວ້ຮຽນໄດ໋ ເກັບໄວ້ເປັນທຶນການສຶກສາ ໄດ້ຮ່ຳໄດ້ຮຽນ. ຄືພະອາຈານບອກແລ້ວ ສົມມຸດວ່າຖ້າເຮົາເກັບຕັ້ງແຕ່ນີ້ຈົນເຖົ້າພຸ້ນແມ້ ສົມມຸດວ່າເກັບມື້ 10,000 20,000 ກໍເກັບໄວ້ນີ້. ເຫັນບໍ່ ມື້ນີ້ຜູ້ໃດໄດ້ເງິນນະ ຍົກມືຂຶ້ນ. ເບິ່ງເອົາ ໜຶ່ງ ສອງ ສາມ ສີ່ ນີ້ນະ ໂປຣໂມຊັນພິເສດໃດ໋ ຊຸມນີ້. ສ່ວນທີ່ເຫຼືອເດ້ລະ? ແລ້ວສ່ວນທີ່ເຫຼືອກໍເຂົາໂປຣໂມຊັນຂອງໃຜຂອງມັນ. ນີ້ລະເຂົາເອີ້ນວ່າຈັ່ງໃດ ດວງໃຜດວງມັນໃດ໋. ບາງຄົນນີ້ເຮັດວຽກແທບຕາຍ ເວລາເຂົາແຈກເງິນນະ ແຈກປຶບ ປຶບ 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 ໄປຮອດເຈົ້າຂອງໝົດ. ໂອ້ຍ ສວຍຂະໜາດ. ເອົ້າ ເສັດຮຽບຮ້ອຍ ແມ່ອອກກັບແມ່ອອກແອລະມັກມາແຈກນະ. ໂອ້ຍ ມື້ຫັ້ນ ໄອ້ເບິ່ງ ມື້ນັ້ນແຈກໄອ້ຈົວໃຫຍ່ຫາໄອ້ຈົວນ້ອຍ ມື້ນີ້ແຈກໄອ້ຈົວນ້ອຍຫາໄອ້ຈົວໃຫຍ່ ແຈກປຶບ ປຶບ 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 ຮອດເຈົ້າຂອງໝົດ. ວ້າຍ ຫູ້ ມື້ນັ້ນເບິ່ງ ມື້ນັ້ນມັນໄອ້ຢູ່ໂຊນນັ້ນໂຊນນີ້. ເອົ້າ ມື້ນີ້ຊິແຈກໂຊນນີ້ກັບແຈກທາງກາງມາ ແຈກໂຊນນັ້ນກັບໂຊນນີ້ມາ ແຈກປຶບ ປຶບ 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 ຕົວພະເຈົ້າຂອງໄປຢືນເຄິ່ງກາງໝົດອີກ. ປ້າ ເຂົາເອີ້ນວ່າຈັ່ງໃດນີ້? ດວງ ນີ້ແຫຼະ ບໍ່ເຄີຍເຮັດບຸນມານະ. ຖາມມາຈົນສົມຫວັງແມ້ ເພິ່ນກໍວ່າເພິ່ນຜູ້ໜຶ່ງລະວ່າ ເອົ້າ ກູເບິ່ງ ກູຜູ້ໃຫຍ່ເບິ່ງ ໄປຢືນໜ້າແມ່ອອກ ເພິ່ນ ໂອ້ ອ້າຍຈົວປຽກຢູ່ໃສ? ໂອ້ ຈົວປຽກຢູ່ ເພິ່ນໄປແຈກຈົວປຽກມາ ປຶບ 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 ມາຮອດເຈົ້າຂອງໝົດ. ອ້າວ ບັດນີ້ເຂົາວ່າ ເອົ້າ ແຈກກັບຈົວໃຫຍ່ມາ ແຈກຈົວໃຫຍ່ ຈົວໃຫຍ່ ຈົວສົມຫວັງກໍໄປຢືນເຮີ. ບັດນີ້ແຈກປຶບ ປຶບ ປຶບ ໄປຮອດຈົວປຽກ ແມ້ ຍັງສອງສາມໃບໜຶ່ງ ເອົາວະ ຈົກແບັງພັນບາດອອກມາໄດ້ເສີຍ. ນີ້ລະ ດວງໃຜດວງມັນ ອັນນັ້ນນະ. ເຫັນບໍ່ຈຸ ອັນໄປສວດມົນນຳກັນ ໄປສວດມົນນຳກັນ ມາຮອດພະອາຈານ ພະອາຈານວ່າ ຖ້າເບິ່ງຊຸນີ້ ຈຸບໍ່ສວດມົນນີ້ ຈ້າງກໍຍັງໄດ້ເງິນ ຈ້າງກໍຍັງໄດ້ຄ່າລົດ. ເຂົາກໍແຈກຊອງລະ ຈຶບ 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 ມາຮອດພະອາຈານພໍດີໝົດຊອງສຸດທ້າຍເປະ. ກໍຖາມເອົານຳແມ່ອອກແລ້ວບັດນີ້ ແມ່ອອກ ຍັງຂ້ອຍເດລະ? ເອີເນາະ ວ່າໄດ້. ອ້າວ ໝົດເງິນແລ້ວຈະເພິ່ນບັດນີ້. ໂອ້ ໝົດລະໄດ້ຊອງ ໝົດຊອງແລ້ວເຮັດຈັ່ງໃດລະບັດນີ້? ບໍ່ໄດ້ແລ້ວ ບໍ່ໄດ້ ເມືອຮອດກໍຕີໝໍ້ຕີຖ້ວຍແລ້ວ. ໂອ້ ເປັນນຳກູບໍ່ສວດມົນບໍ່ບັດນີ້? ຢ່າໄປເຮັດໄດ໋ ຈົວປຽກເອີຍ. ບໍ່ໄດ້ກໍຢ່າໄດ້ກິນ. ລະຫວ່າງບໍ່ໄດ້ເງິນກັບບໍ່ໄດ້ສັນເຂົ້ານີ້ເອົາຫຍັງ? ຮະ? ລະຫວ່າງບໍ່ໄດ້ປັດໄຈກັບບໍ່ໄດ້ສັນເຂົ້ານີ້ເອົາຫຍັງ? ຫຶ? ເອົາລອງເບິ່ງແມ້ ຖ້າບໍ່ໄດ້ປັດໄຈ 10 ມື້ນີ້ຢູ່ໄດ້ບໍ່? ຮະ? ໄດ້ບໍ່? ເອົາ ຈົວອານົນວ່າບໍ່. ເອົາ ຈົວປຽກຢູ່ໄດ້ບໍ່ ຖ້າບໍ່ໄດ້ເງິນ 10 ມື້ນີ້? ຮະ? ເອົາ ຈົວຝົນ ເອົາເບິ່ງດູ ສົມມຸດວ່າໄປກິດນິມົນນີ້ ບໍ່ໄດ້ປັດໄຈ 10 ຄັ້ງນີ້ ຢູ່ໄດ້ບໍ່ເຮີ້ຍ? ເອົາ ອົງນີ້ວ່າບໍ່ໄດ້. ເອົາ ຈົວອານົນເດ້. ເອົາ ເຮີ້ຍ ຈົວທອງຄຳ ຮະ? ຈົວເສດຖີ ໄດ້ ຕ້ອງໃຫ້ເຫດຜົນເດ້. ເອົາ ຈົວອານົນວ່າບໍ່ໄດ້ເນາະ. ຂ້ອຍເວົ້າຊິເບິ່ງເດີ ສົມມຸດວ່າຖ້າເຮົາໄປກິດນິມົນ 10 ຄັ້ງນີ້ ບໍ່ໄດ້ປັດໄຈ 10 ຄັ້ງ ພໍຢູ່ໄດ້ ຢູ່ໄດ້. ແຕ່ຖ້າໄປກິດນິມົນ 10 ຄັ້ງ ໄດ້ແຕ່ເງິນ ແຕ່ບໍ່ໄດ້ສັນເຂົ້າ 10 ມື້ ເຈົ້າຄິດເບິ່ງດູ. ຮະ? ເຮັດຈັ່ງໃດເຮີ້ຍ? ຮະ? ລອງເບິ່ງດູເຮີ້ຍ. ຮະ? ຢູ່ໄດ້ບໍ່? ບໍ່ໄດ້ສັນເຂົ້າ 10 ມື້ ແຕ່ເຂົາໃສ່ຊອງໃຫ້ມື້ລະລ້ານ ມື້ລະລ້ານນີ້ນະ. ເອີຍ ນີ້ ຂ້ອຍຢາກຍອມໄດ໋. ສັນເຂົ້າດີກວ່າເນາະເຮີ້ຍເນາະ. ລອງເບິ່ງແມ້ ສົມມຸດວ່າ 10 ມື້ ລະຫວ່າງ ສົມມຸດວ່າໄປກິດນິມົນເນາະ ສາຍຈົວປຽກນີ້ ໄປກິດນິມົນມື້ ໃສ່ຊອງມື້ລະລ້ານ ຈົວປຽກກໍໄປບິນທະບາດປຶບ ຮັບ 10 ມື້ ໄດ້ 10 ລ້ານ. ຈົວປຽກນີ້ຈ່ອຍລົງ ຈ່ອຍລົງ ເພິ່ນບໍ່ໄດ້ກິນເຂົ້າເດ້. ເສັດຮຽບຮ້ອຍເປັນຈັ່ງໃດ? ບໍ່ທັນໄດ້ໃຊ້ເງິນຊ້ຳ. ເສັດຮຽບຮ້ອຍ ຈົວສັງວານ ບັດນີ້ຈົວສັງວານໄປກິດນິມົນເຮືອນນີ້ປຶບ ແຕ່ລະມື້ລະແມ່ໃຫຍ່ເຖົ້ານີ້ລະບໍ່ໃຊ້ເງິນລະ ໃຊ້ແຕ່ອາຫານ ປຶບ ໃຊ້ແຕ່ອາຫານ ໃຊ້ແຕ່ອາຫານ. ຈົວສັງວານກໍອຸດົມສົມບູນຂຶ້ນລະໄດ໋. ເສັດຮຽບຮ້ອຍ ຈົວປຽກນີ້ມໍລະນະພາບ. ບັດນີ້ເງິນນີ້ຍັງຢູ່ເຄິ່ງກາງນີ້. ບັດນີ້ຈົວປຽກມາເຫັນ ອ້າວ ເງິນນີ້ຂອງໃຜ? ໂອ້ ຈົວສັງວານ. ໂອ້ຍ ສວດສົບໃຫ້ລາວກໍກຸສະລາທຳມາ ກຸສະລາທຳມາ. ປັດໄຈນີ້ເປັນຂອງໃຜ? ຮະ? ນີ້ ເປັນຈັ່ງຊີ້ໄດ໋ເອີຍ. ເພາະສະນັ້ນແລ້ວ ນີ້ລະ ສະໄໝຄັ້ງພຸດທະການ ເພິ່ນຈະບໍ່ໃຫ້ມີ ເພິ່ນຈະບໍ່ໃຫ້ເງິນ. ສະໄໝແຕ່ກ່ອນເພິ່ນຈະບໍ່ໄດ້ໃຫ້ພະຈັບເງິນຈັບທອງ ເພາະວ່າຫຍັງ? ເງິນທອງນີ້ລະ ປຽບສະເໝືອນອະສໍລະພິດ ຖ້າບໍ່ຮູ້ວິທີໃຊ້ນີ້ ກໍຊິເປັນພິດກັບເຮົາ ເປັນໄພກັບເຮົາ. ເຫັນບໍ່ ຄູ່ມື້ນີ້ນະ ເປັນພິດເປັນໄພ ມີເງິນແລ້ວກໍໄປທ່ຽວໄປຫຼິ້ນໄປກິນເມົາແດ່. ມີເງິນແລ້ວກໍໄປນັ້ນໄປນີ້ ຜົນສຸດທ້າຍມາສິກຫັ້ນນະ. ແຕ່ຖ້າເຮົາບໍ່ມີເງິນແລ້ວເປັນຈັ່ງໃດ? ໄປໃສກໍບໍ່ໄດ້ໄປ. ນີ້ຄືພະອາຈານນີ້ລະ ບໍ່ມີເງິນນັ້ນນະ. ຊິສ້າງຊິສາພັດທະນາ ໄດ້ເງິນມາເທົ່າໃດ ທຸ່ມກັບການສ້າງການສາຈົນບໍ່ມີແມ່ນບໍ່? ໃນບັນຊີ ມື້ນີ້ເຂົາຈົນເຂົາມາຖາມ ອາຈານໂອນເງິນໃຫ້ແດ່ ຄ່າເຄື່ອງ. ຢ່າວ່າແຕ່ໂອນ ທຳໄມອອກເອີຍ. ຕອນນີ້ຍັງເງິນ 3 ລ້ານກີບ. ຊິຈັດງານຖວາຍອາຈານເກດມື້ອື່ນນີ້ ພໍດີໃສ່ຊອງຄູບາອາຈານກ້ຽງແຕະແຊະນະ. ມື້ອື່ນຫາມີພິທີໃສ່ບາດທຳບຸນມຸທິຕາອາຈານເກດໄດ້ ເພາະວ່າໄທບ້ານ ຊາວບ້ານກະຊິໄດ້ມາຈັດມາຮ່ວມກັນນີ້. ຖ້າຂຶ້ນວັດອາຈານເກດກະຖະໜົນຫົນທາງຍາກ ກໍເລີຍວ່າ ເອົ້າ ເຫັນດີເຫັນພ້ອມຈັດຢູ່ວັດເຮົານີ້ລະ ມຸທິຕາເພິ່ນ ເພາະວ່າໄດ້ຖວາຍງານພະພຸດທະສາສະໜາ ຊ່ວຍງານສາສະໜາພຸດ. ຂ້ອຍຊິໄປທາງໃດເລີຍ ໄປກິດນິມົນລະວ່າເນີຍ. ບໍ່ວ່າຕິ ໝວກເຮົາຢູ່ໃສລະ ໝວກເຮົາ? ນະ ເນຍ ສະຫຼຸບວ່າເອົາ ລະຫວ່າງໄປກິດນິມົນໄດ້ເງິນກັບໄປກິດນິມົນແລ້ວໄດ້ສັນເຂົ້າ ເອົາຫຍັງ? ນະ ຖ້າເປັນຂ້ອຍຊິ ຂ້ອຍເລືອກຈັ່ງຊີ້ ສົມມຸດມື້ນີ້ໂຈປຽກໄປ ໄດ້ຮັບຊອງໜຶ່ງ ໂຈສັງວານໄປສັນເຂົ້າ ແລ້ວກໍປ່ຽນກັນໄປປ່ຽນກັນມາແມ່ນບໍ່? ຜົນສຸດທ້າຍມາໄດ້ຜູ້ລະເທົ່າໃດ? ຮະ? ຜູ້ລະ 5 ລ້ານ. ນີ້ ຢ່າລືມແບ່ງທາງພີ້ແດ່ໃດ໋ ຜູ້ນີ້ເປັນຜູ້ວາງແຜນໃຫ້ໄປ. ບາງຄົນ ໂອ້ ອາຈານ ຂ້ານ້ອຍກໍຢາກໄປກິດນິມົນ. ພໍເຂົາ ມື້ເຂົາໄປກິດນິມົນ ເອົາເດີ ໄອ້ໂຈເດີ ຕຽມບາດເດີ. ໄອ້ທາງນີ້ກໍຕຽມບາດຕັ້ງແຕ່ 10 ໂມງກາງຄືນໄປແລ້ວ ຕຽມບາດອາລຸງຕຸງນັງ. ໂອ້ ມື້ນີ້ກູຊິຕື່ນແຕ່ເຊົ້າ ຢ້ານບໍ່ທັນລົດ ຕື່ນແຕ່ 4 ໂມງ. ເສັດຮຽບຮ້ອຍ ໝູ່ບໍ່ທັນຕື່ນຈັກອົງຊ້ຳ. ພໍໝູ່ບໍ່ທັນຕື່ນຈັກອົງ ກໍຫຼຽວຂຶ້ນມາ ໂອ້ຍ ໄປທາງໃດໝົດລະວະ? ໄປຮອດ ໝູ່ຍັງນອນຢູ່ກໍໜ້ອຍເນາະ 3 ໂມງ 4 ໂມງນີ້ເນາະ. ເສັດຮຽບຮ້ອຍ ເພິ່ນກໍ ໂອ້ ກູຕື່ນເຊົ້າກວ່າ ໄປຫາບ່ອນນອນກ່ອນ. ບັດນີ້ເສຖາກັບໄປນອນ ພະຢ້ານບໍ່ທັນລົດ ມັນເປັນຈັ່ງໃດ? ໄປນອນຢູ່ກ້ອງຕຽງ. ເສັດຮຽບຮ້ອຍ ທາງນີ້ກໍໄປນອນຢູ່ກ້ອງຕຽງແລ້ວບັດນີ້. ຮອດທີ່ລະຄັງ ໝູ່ຕີລະຄັງ ປ້ອງໆໆໆ ທາງນີ້ກໍຕື່ນແລ້ວ. ເອົ້າ ຕື່ນມາສວດມົນໄປບິນທະບາດ. ຕື່ນສວດມົນໄປບິນທະບາດ ທາງນີ້ກໍຂຶ້ນລົດໝົດລະ. ເອົ້າ ໝົດລະບໍ? ປາດ ຍັງອີກຈົວໜຶ່ງນະ. ທາງໃດລະ? ໄປເບິ່ງໂນ້ນບ່ອນນອນ. ໄປຢູ່ບ່ອນນອນກໍບໍ່ເຫັນ ໄປຢູ່ຫ້ອງນ້ຳກໍບໍ່ເຫັນ. ເອົາ ເມື່ອຍທ່າແລ້ວ. ປະກາດແລ້ວປະກາດອີກ. ເສັດຮຽບຮ້ອຍ ເຂົາກໍໄປແລ້ວ ເຂົາກໍໄປກິດນິມົນ ເຂົາກໍສວດ ອິຕິປິໂສ ພະຄະວາ ອະຣະຫັງ ສຳມາ ນະໂມ ເມ ພຸດທະເຕ ສຳປະຈິດສາມິ ຢາດນ້ຳທຸກຂະປັດຕາ. ເສັດຮຽບຮ້ອຍ ສັນຄອກສັນເຂົ້າ ຮັບຊອງໄດ້ຜູ້ລະເທົ່າໃດ? ຜູ້ລະ 1000 ບາດ. ໄດ້ຜູ້ລະ 1000 ບາດ ກໍນັ່ງລົດມາກໍ ໂອ້ ດີໃຈ ຈັບເບິ່ງຊອງ ແຍງແລ້ວແຍງອີກ ແຍງແລ້ວແຍງອີກ. ຕັ້ງແຕ່ກູເກີດມາບໍ່ເຄີຍໄດ້ໃບ 1000 ບາດ ວ່າຊັ້ນ. ໂອ້ ເອົາເມືອໄວ້ ຖ້າເປັນທຶນການສຶກສາ ຍັດໃສ່ໄຫໃສ່ນັ້ນ. ເສັດຮຽບຮ້ອຍ ທາງພີ້ຕື່ນແລ້ວໄດ໋ບັດນີ້. ທາງນີ້ກໍຕື່ນງອແງຂຶ້ນມາ ເຮີ້ຍ ໄປທາງໃດມາຊຸເຈົ້າ? ຕຽມແລ້ວວະ? ໄອ້ທາງນີ້ກໍຕຽມບາດໄດ໋ ເຂົາຊິລົງລົດ ໂຕຊິກຳລັງຂຶ້ນລົດ. ເຂົາຊິໄປບິນທະບາດ ລົງລົດແລ້ວ ເຈົ້າຂອງພາຍບາດໄປ ໄປ ພ້ອມແລ້ວໄດ໋ທາງນີ້ ພ້ອມແຕ່ຫ້າແລ້ວ ເຂົາຊິມາແລ້ວ. ເຂົາຊິຈົນໄດ້ສັນເຂົ້າອີ່ມ ແລ້ວເຂົາຊິຈົນໄດ້ລ້າງບາດແລ້ວ ທາງນີ້ເຮົາພ້ອມແລ້ວໄດ໋ ເຮົາພ້ອມກຳລັງຊິໄປແລ້ວໄດ໋. ທາງນີ້ກໍງົງອະ ໄປທາງໃດອີກລະ? ຊິໄປທາງໃດອີກລະ? ເອົ້າ ກໍໄປ ອາຈານເພິ່ນວ່າຊິໄປກິດນິມົນ. ໂອ້ຍ ເຂົາຈະມາແລ້ວ ເຈົ້າຂອງນອນຕື່ນສວາຍ. ຈົວໃດເຮີ້ຍ? ຈົວໃດລະວະ? ຈົວອ້ວນແທ້ເນາະ. ເປັນໃດມື້ນັ້ນເຮີ້ຍ? ໄຫ້ບໍ່ເຮີ້ຍ? ໄຫ້ແລ້ວເນາະ ເນາະ. ນະ ເປັນໃດ ນອນລືມຕື່ນບໍ່ ຈັ່ງໃດ? ນີ້ໆໆ ນັ້ນລະ ກໍຖືວ່າເປັນບົດຮຽນບັດນີ້ນະ. ນີ້ ເວລາໝູ່ນອນນຳໃດ ເວລາໝູ່ນອນໃສນອນນຳໝູ່. ຖ້າແບບວ່າ ໂອ້ ກູນີ້ຕື່ນເຊົ້າເວີຍ ເບິ່ງ ກູຊິໄດ້ ກູຕື່ນເຊົ້ານີ້ ກູຕ້ອງໄດ້ຊອງໜາກວ່າໝູ່ໝົດລະ. ເສັດຮຽບຮ້ອຍ ບໍ່ໄດ້ຈັກກີບຈ້ອຍ. ຖືວ່າເປັນບົດຮຽນນ້ອຍເນາະ ເປັນບົດຮຽນໄວ້ວ່າ ບາງທີຕື່ນເຊົ້າກວ່າໝູ່ ກໍບໍ່ໄດ້ຫຍັງກັບໝູ່. ນີ້ລະເຂົາເອີ້ນວ່າຈັ່ງໃດ? ເຂົ້າເມືອງຕາຫຼິ້ວຕ້ອງເຮັດຫຍັງ? ຮະ? ເຂົ້າເມືອງຕາຫຼິ້ວຕ້ອງຫຼິ້ວຕາຕາມແມ່ນບໍ່? ເຂົ້າເມືອງຕາຫຼິ້ວຕ້ອງຫຼິ້ວຕາຕາມໄດ໋. ເຂົາເຂົ້າເມືອງຕາຫຼິ້ວ ໄອ້ໂຕຍັງເຮັດຕາຊື່ໆຢູ່ ພໍດີລະ. ບັດນັ້ນລະເປັນຈັ່ງໃດ? ຕາຫຼິ້ວແທ້ໆ. ນີ້ລະ ຄູບາອາຈານຍັງບອກວ່າ ເວລາສວດມົນຄືກັນ ເວລາໝູ່ສວດກໍຕ້ອງສວດ, ບໍ່ແມ່ນວ່າເວລາໝູ່ສວດໂຕກໍເຮັດນັ່ງສະມາທິ. ເຂົາຊິ ອິຕິປິໂສ ພະຄະວາ ອະລະຫັງ ສຳມາ ເວລາໝູ່ນັ່ງສະມາທິໂຕ ອິຕິປິໂສ ພະຄະວາ ອະລະຫັງ ສຳມາ ນັ້ນລະ ເຂົາລະເອີ້ນວ່າຈັ່ງໃດເຮີ້ຍ? ຮະ? ເອີ້ນວ່າບ້າບໍ່ພໍປົວນະ ມີໃດ ບໍ່ແມ່ນຕອນເຂົາສວດມົນລະໂຕທຳທ່ານັ່ງສະມາທິ ໂອ້ ມື້ນີ້ຊິນັ່ງຟັງສະມາທິ ສະມາທິຟັງສຽງສວດມົນກໍ ແລ້ວກໍນັ່ງຟັງ ເຂົາກໍສວດ ໂຍໂສ ພະຄະວາ ອະລະຫັງ ສຳມາສຳພຸດໂທ ພະຄະວາຕິ ພະຜູ້ມີພະພາກເຈົ້າພະອົງໃດ ຕັດສະຮູ້ຊອບໄດ້ໂດຍພະອົງເອງ. ເພິ່ນກໍນັ່ງສະມາທິຟັງ ເວລາເຂົາສວດມົນເສັດຮຽບຮ້ອຍ ກູຊິທ່ອງໃນໃຈກັນ. ເພິ່ນກະ ເວລາເຂົານັ່ງສະມາທິ ເພິ່ນກະນັ່ງແລ້ວເຂົາ ຂ້າພະເຈົ້າລະນຶກເຖິງຄຸນພະພຸດທະເຈົ້າ, ຄຸນພະທຳ, ຄຸນພະສົງ. ເສັດຮຽບຮ້ອຍ ເພິ່ນກະນັ່ງອະທິຖານ. ເພິ່ນກະວ່າ ໂອ້ ນຶກເຖິງແລ້ວເດ້ບັດນີ້ ເພາະວ່າມັນຂີ້ຄ້ານນັ່ງແລ້ວເດ້ບັດນີ້ເນາະ ແມ່ນບໍ່? ມັນນັ່ງໄປດົນ ມັນເປັນຈັ່ງໃດ ເມື່ອຍແລ້ວເດ້ເນາະ. ຈຸຫາກະນັ່ງສະມາທິຢູ່ແລ້ວ ທາງພີ້ກະເພິ່ນກະ ໂອ້ ເມື່ອກີ້ນີ້ມັນກໍ ເຂົາສວດໂຍໂສ ກູກໍສວດເອົາກະ ໂຍໂສ ພະຄະວາ ອະລະຫັງ ສຳມາ ຄົນນັ່ງເປັນ 300-400 ໝົດກຸ່ມ ສວດແຕ່ໂຕຜູ້ດຽວ. ພຸດທະກະຫຼຽວເບິ່ງ ເສັດຮຽບຮ້ອຍ ຍາທ່ານເພິ່ນກໍຈັບໄມ ເບິ່ງແດ່ເດີ ເວລາໝູ່ສວດມົນ ໂຕເອງນັ່ງສະມາທິ, ເວລາໝູ່ນັ່ງສະມາທິ ໂຕເອງສວດມົນ, ມື້ອື່ນນີ້ໄປຮັບຢາຊ່ອງສາມເດີ. ພໍດີຢາອີ່ຫຍັງຫັ້ນແຫຼະ ຢູ່ສີທັນຍາເນາະ. ນີ້ລະມີໃດ ໄປລາຍງານພະອາຈານໄປປະຕິບັດທຳ. ດຽວອະນາຄົດຂ້າງໜ້າ ພະອາຈານຊິເຮັດສະຖານທີ່ປະຕິບັດທຳນີ້ ມີຄູບາອາຈານມານັ່ງສະມາທິລ້ຽງໆ ໃຫ້ເບິ່ງເດີ. ແຕ່ຕອນນີ້ເຮົາຊ້ອມໄວ້ກ່ອນ, ເຮົາແຕ່ລະຈົວຢ່າດື້, ແຕ່ລະຈົວ ແຕ່ລະອົງ ແຕ່ລະອົງຢ່າດື້. ເຮົາຕ້ອງຕື່ນແຕ່ເຊົ້າ ທຳຄວາມສະອາດວັດວາ ປັດຖູ, ບໍ່ແມ່ນວ່າໃສ່ຊຸດເຈົ້າຝົນໃດ. ຖູໄປ ວືບ ເສັດແຕ່ບໍ່ ເຮີ້ຍ ເສັດແລ້ວບໍ່? ຈະໄດ້ບອກ ເອົາແມ່ ຖູແມ່ບ່ອນນີ້ນະ. ເສັດຮຽບຮ້ອຍ ແລ່ນຂຶ້ນແລ່ນລົງ ຖູໄປຖູມາ ບໍ່ແລ້ວຈັກເທື່ອ. ຖູຂຶ້ນໝູ່ໄປຢຽບ ຢຽບລົງມາເຫັນເປື້ອນ ກໍເລີຍວ່າ ເອົ້າ ຖູໃຫ້ມັນແລ້ວເສັດທີດຽວເລີຍ. ບໍ່ແມ່ນວ່າເຈົ້າບອບ ເຈົ້າຊົນກໍເຮັດນຳເຂົາຢູ່. ທັງໜ້າທັງໃນ ທຳຄວາມສະອາດໃຫ້ໝົດໃດ. ບໍ່ແມ່ນວ່າ ໂອ້ຍ ຖູແລ່ນ ໃສ່ຊຸດແລ່ນ ບໍ່ເອົາເດ້ໝູ່ເອີຍ. ຕ້ອງໃຫ້ທຳຄວາມສະອາດ ຕ້ອງເອົາຜ້າເຊັດ ບ່ອນໃດມັນເປື້ອນຕ້ອງເຊັດ ຕ້ອງຖູ ຕ້ອງຖູໃຫ້ງາມໆ. ຖູກໍຢ່າຖູແຮງຫຼາຍ ບໍ່ແມ່ນວ່າ ໂອ້ ຖູຈົນໜັງມັນເລີກພຸ້ນ. ໂຊຟາງາມບໍ່ງາມ ໂອ້ ບ່ອນນີ້ມັນເປື້ອນ ແລ້ວກໍເອົານ້ຳຈຸບເບົາໆ ແລ້ວກໍເຊັດໆ ຖູໆ. ບໍ່ແມ່ນວ່າ ໂອ້ ບ່ອນນີ້ມັນເປື້ອນ ບໍ່ ຖູໆໆໆ ສາມບາດຖືດໜຶ່ງ ຝອຍອອກແລ້ວກໍຂາດ. ເພາະສະນັ້ນແລ້ວ ເວລາເຮົາເຮັດວຽກ ເຮົາຕ້ອງຕັ້ງໃຈ. ຄືເຮົາກັບເຮົາກິນເຂົ້ານີ້ແຫຼະ ເຮົາເຮັດວຽກນະ. ຖາມເບິ່ງໂຈສົມຫວັງແມ ກອງດິນໃຫຍ່ບໍ່ໃຫຍ່? ໂອ້ ກັບຄູບານ້ອຍນີ້ຂຸດໄປຂຸດມາ ຂຸດໄປຂຸດມາ ຈົນແລ້ວ. ນີ້ ຖ້າບໍ່ຕັ້ງໃຈເຮັດເປັນຈັ່ງໃດ? ແລ່ນໄປແລ່ນມາຄືໂຈບອບ ຄືໂຈຄຳເຊົາ ຄືໂຈບຸນມີ ຄືໂຈປາ. ໝູ່ເຮັດວຽກທືດໆ ເຈົ້າຂອງໄປເຮັດຈັ່ງໃດເຮີ້ຍ? ຮະ? ສູບມາປຸງປ້ອງ ແລ່ນກັນໄປແລ່ນກັນມາ. ນີ້ ໂອ້ ເປັນອັນນີ້ຊິໄດ້ໄປໄອ້ຈົວເປົ່າປ້ອງເລີຍບັດນີ້. ເວລາໝູ່ເຮັດວຽກເຮັດການ ໂຕເຮັດໄປເປົ່າມາປຸງປ້ອງ ໄລ່ຕີປຸງປ້ອງ ປອກ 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 ເຮ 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 ໂອ້ ແລ້ວ ບອກກ້ອງວົງຈອນ ເຮີ້ຍ ມຶງເຮັດຫຍັງນະ? ໂອ້ ອາຈານກຳລັງໝັ່ນ. ໝັ່ນກໍດຶງຫູແມ່ນ້ອຍເນາະ. ເສັດຮຽບຮ້ອຍແນ່. ເວລາໝູ່ເຮັດວຽກກໍຕ້ອງໄດ້ເຮັດນຳເຂົາໃດ. ບໍ່ແມ່ນວ່າເວລາໝູ່ເຮັດວຽກປຶບ ເຈົ້າຂອງໄປ ໂອ້ຍ ກູຊິໄດ້ແບກຂີ້ເຫຍື້ອລະເນາະ ໄປຫາບ່ອນລີ້ກ່ອນເວີຍ. ທຳທ່າເຂົ້າຫ້ອງນ້ຳ. ເສັດຮຽບຮ້ອຍ ໝູ່ເຮັດວຽກ ໃສໆ ໄອ້ກະຕ່າຂີ້ເຫຍື້ອຢູ່ໃສ? ໃສ ມັນຢູ່ໃສ? ໂຈສົມຫວັງເອົາໄປຖິ້ມເບິດແລ້ວ. ໂອ້ຍ ຂ້ອຍເວົ້າແລ້ວນະ ປະໃຫ້ຂ້ອຍຍົກ ຍົກຕາຍພີ່ຕື້ ເຂົາຖິ້ມໝົດແລ້ວ. ໂຕຈັ່ງທຳທ່າອອກມາຈາກຫ້ອງນ້ຳ ເສັດຮຽບຮ້ອຍ ໂອ້ຍ ເຈັບທ້ອງວ່າຊັ້ນ ເຈັບທ້ອງ ຂີ້ຄ້ານກໍເອົາຂີ້ຄ້ານຊະເນາະ ກອງຄຳເນາະ. ໂຈໃດໃຫ້ມັກເຮັດອັນໃດນະ ໂຈໃດ ຍືດຄໍພຸ້ນ ໂຈໃດນະ ແນບຊ້າຍແນບຂວາ ໂຈໃດ ມີຢູ່ບໍ່? ຮະ ມີບໍ່ ໂຈສົມຫວັງ? ຮະ ມີ. ໂອ້ ເອົາວົງຊື່ພຸ້ນເຮີ້ຍ. ໂຈທອງພັນ ກຸ້ມໝູ່ລະເນາະ ໂຈທອງພັນ ໂຈປາ ໂຈທອງພັນ ໂຈປາ ໂຈປຽກບໍ່? ແໜ ເວລາໝູ່ສວດມົນກໍ ໂອ ອະລະຫັງ ສຳມາ ມູບລົງ ມູບລົງ ຫຼັບ ຈົນໄດ້ປຸກເອົາ. ເສັດຮຽບຮ້ອຍ ທຳທ່າໄດ້ບັດນີ້ ຕອນໝູ່ສວດມົນກໍເຮັດທຳທ່າຫຼັບ ເວລາໝູ່ເອົາເກັບຂີ້ເຫຍື້ອ ຂ້ານ້ອຍເອົາຜ້າໄປໄວ້ກໍເດີ ໄປຮອດ ມັນຍັງເດີນຊູ້ໆເຊໆ ຊູ້ໆເຊໆ ໄປຮອດ ຫຼັບຕໍ່. ເສັດຮຽບຮ້ອຍ ເວລາໝູ່ເຄາະ ແກ້ງໆໆໆ ເຮີ້ຍ ຕື່ນເລີຍ ຕື່ນ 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 ເພິ່ນເຮັດໄອ້ອັນກິນມາລະໄດ໋ ຫວ້າຍ ແລ່ນ ສະບົງຈະບໍ່ໄດ້ເອົາ ໂຈໄດ໋ ອັນນັ້ນມັກແລ່ນ ໂຈທອງພັນເນາະ. ນີ້ກຳລັງເຮັດວຽກຢູ່ພຸ້ນໄດ໋ຕອນນີ້ ເສັດຮຽບຮ້ອຍ ນີ້ ພະອາຈານເວົ້າທ່າບໍ່ອອກໄດ໋ນີ້ ເພິ່ນມາ ບັດນີ້ເຮັດຈັ່ງໃດເຮົາ? ເວລາໝູ່ເຮັດວຽກກໍເຮັດວຽກ ດຽວນີ້ເຮົາສອນງ່າຍໆໄດ໋. ຕອນນີ້ຈຸໜຶ່ງເຮັດວຽກຢູ່ສາລານີ້ນະ ສັກໜ້ອຍສວດມົນ ສັກໜ້ອຍກໍຊິພາກັນໄປເຮັດວຽກ ພະອາຈານກໍຊິສວດຄາຖາເງິນລ້ານ ແຕ່ໃຫ້ຢູ່ນຳພະອາຈານ ພະອາຈານສອນງ່າຍໆ ສອນໃຫ້ເປັນຄົນດີນີ້ແຫຼະ ເປັນຄົນດີຂອງພໍ່ຂອງແມ່ແມ່ນບໍ່? ໄອ້ຈົວໄອ້ເນນເຮົາແຕ່ລະອົງ ໂອ້ຍ ເປັນຄົນດີຂອງພໍ່ຂອງແມ່ ພໍ່ແມ່ກໍພູມອົກພູມໃຈ ເປັນຄົນດີ ເວົ້າງ່າຍໆ ບໍ່ດື້ຫັ້ນແຫຼະ. ເວລາໝູ່ສວດມົນກໍໃຫ້ຕັ້ງໃຈ ບໍ່ແມ່ນວ່າມູບລົງ ມູບລົງ ມູບລົງ ຫຼັບ. ເວລາໝູ່ຖວາຍປັດໄຈຫັ້ນນະ ເອົາເດີ ໄອ້ຈົວເດີ ຖວາຍປັດໄຈ ແມ່ອອກມາຖວາຍປັດໄຈ ຈັກສ່ຳໃດຈັ່ງສ່ຳໄວນະ ບໍ່ 3 ນາທີ ພ້ອມໝົດ. ອາຈານ ຜູ້ໃດມາຖວາຍປັດໄຈ ຜູ້ເກົ່າຜູ້ເດີມວະ? ຂ້ອຍຢາກໃຫ້ເຈົ້າມາຊື່ໆຫັ້ນນາ. ເຫັນບໍ່ມື້ນັ້ນນະ ພະອາຈານ ເອົາເດີ ໄປກິດນິມົນເດີ. ໂອ້ຍ ຄຸມຜ້າມາຢືນພ້ອມ ຈັບອັນນັ້ນມາອີກໄດ໋ ບາງອົງນີ້ຢ້ານບໍ່ທັນນະ ພ້ອມແລ້ວອາຈານ. ເສັດຮຽບຮ້ອຍ ໃສ່ລົດ ໂອ້ ກຸດກິດນິມົນຢູ່ສາລາໃຫຍ່ນີ້ ເສັດຮຽບຮ້ອຍກໍ ໂອ້ຍ ຂ້ອຍເວົ້າແລ້ວນະ ໄອ້ຈົວບາງອົງ ຂ້ອຍເວົ້າແລ້ວບໍ່ໄດ້ໄປ. ໂອ້ ເພິ່ນນຶກວ່າໄດ້ໄປກິດນິມົນໄດ໋ ເຮັດໄປມາບໍ່ໄດ້ໄປຊ້ຳ ມາຖ່າຍຮູບຊື່ໆ. ເພາະສະນັ້ນແລ້ວ ໄອ້ຈົວໄອ້ເນນເຮົາ ໃຫ້ຕື່ນຕົວຕື່ນອັນນັ້ນຕະຫຼອດ. ຖ້າອົງໃດດື້ກະຄືເວົ້ານັ້ນແຫຼະ ຕອນນີ້ຄັດລົງ ຄັດລົງ ພຸ້ນລະ ຖ້າປິດຮຽນກະຊິເບິ່ງອີກ. ຖ້າອົງໃດວ່າ ໂອ້ ຂ້ານ້ອຍນີ້ອາຈານຕັ້ງໃຈ ຂ້ານ້ອຍຢາກໄປຮຽນສຶກສາຝັ່ງໄທ ອາຈານສົ່ງໄປບໍ່ ສັກ 3 ເດືອນ ພະອາຈານກະສົ່ງໄປນະ ສົ່ງໄປໃຫ້ຮຽນໜັງຊອກໜັງສືໄປ. ເຈົ້າຂ້າມໄປບໍ່ເຮີ້ຍ? ຮະ? ໄປບໍ່? ຂ້ານ້ອຍບໍ່ໄປດອກ. ໄອ້ຈົວອານົນໄດ້ໄປບໍ່? ບໍ່ໄປ. ຈົວຂອງຄຳ ເອີ ຈົວອ້ນ 3 ເດືອນເດ້ ໄປກໍໄປ. ອາໂຫຼຄັບອາຈານ ນາຍ ເພິ່ນໄປໄທ ທຳທ່າເພິ່ນໄປໄທ. ອາໂຫຼຄັບອາຈານ ໂອນຕັງໃຫ້ໜ່ອຍນະຄັບ ແນ່. ເອົາ ຄ່າຫຍັງອີກ? ອໍ ພໍດີວ່າໄປບິນທະບາດໄມ່ໄດ້ ຊ່ວງນີ້ໄປບິນທະບາດໄມ່ໄດ້ ຂໍປັດໄຈພໍໄດ້ຊື້ກັບຂ້າວນະຄັບ ແນ່ ໂທມາເພິ່ນວ່າ ໂອ້ ມຶງໄປສອງມື້ໜຶ່ງເວົ້າພາສາໄທເລີຍບໍ່? ໄປສອງມື້ໜຶ່ງເວົ້າພາສາໄທ. ບັດນີ້ເພິ່ນກໍວ່າ ໂອ້ ໄມ່ໄດ້ຄັບອາຈານ ອາຈານໃຫຍ່ທີ່ນີ້ບອກວ່າຕ້ອງຮຽນພູດພາສາໄທຄັບ. ແໝ ທຳເປັນນຽນ. ຢາກໄປຢູ່ແຖວໃດຫະ? ຮະ? ຢາກໄປຢູ່ແຖວໃດ? ຮະ? ໄປຢູ່ແຖວໃດ? ຫຶ? ໄປທາງໃດ? ອຸດອນ ໄປທາງໃດ? ບໍ່ຕ້ອງຢູ່ອຸດອນ ຕ້ອງໄປຢູ່ກຸງເທບຕິ. ຮະ? ມັນໃຫຍ່ໂພດ. ລາວໄປຢູ່ກຸງເທບໄດ໋ ຮຽນຢູ່ກຸງເທບ. ທັກສິນໄປບໍ່? ມີໂປຣໂມຊັນເກົ້າອົງທີ່ຈະໄປນະ. ເຮົາຈະຕິ່ງກໍໄປ. ໂອ້ ໜ້າຕາຄືຂະເໝນໄປພໍດີແຫຼະ. ນະ ຊ່າງຫວ່ານໄປບໍ່ເຮີ້ຍ? ຮະ? ກູບໍ່ໄປດອກເວີຍ ບໍ່ໄດ້ສັນມາມ່ານຳອາຈານ. ເຈົ້າປຽກໄປຢູ່ຫວາ? ເປັນຫຍັງຈະບໍ່ໄປ? ຮະ? ໄປບໍ່ເຈົ້າບັອບ? ໄປບໍ່? ໄປພຸ້ນຄັກໄດ໋ ເຈົ້າບຸນມີເດ້ເຮີ້ຍ. ບໍ່ປາກກູ ບໍ່ປາກກັນເລີຍແຫຼະ ຄິດຮອດແອ່ງ. ເຈົ້າປາຊິບໍ່ໄປດອກ ເຈົ້າປາ ເຈົ້າຄຳເສົາ ເຈົ້າຊອນໄປຢູ່ຫວາເຮີ້ຍ? ຮະ? ໄປໄດ້ ຜູ້ໃດໄປ. ເຮີ້ຍ ໂຈອ້ວນໄດ້ໄປບໍ່ເຮີ້ຍ? ຮະ? ສົມມຸດວ່າໄປຮຽນໄທ 3 ເດືອນນະ ຮະ ໄປບໍ່? ບໍ່ໄປ. ໄປກະຕື່ນບິນທະບາດບໍ່ທັນດອກເຮົານະ. ນັ້ນລະ ໄປກະຮອດ ໃຫ້ແມ່ນ້ອງໄດ້ມາອຸປະຖາກຢູ່ພຸ້ນນະ. ມີຄະນະສາຍບຸນຫຼາຍໄດ໋ ແມ່ນ້ອງ ແມ່ບົວຂາວນີ້. ຖ້າໄປຢູ່ທາງກຸງເທບກະຄະນະສາຍບຸນແມ່ສົມພອກ ສົມພອນ. ຖ້າໄປຊຽງໃໝ່ກະແມ່ປະນອມ, ຖ້າໄປໂຄລາດກະແມ່ພາ, ຖ້າໄປທາງນະຄອນສີທຳມະລາດ ສຸລາດທານີ ແມ່ປຸ້ມ ແມ່ລະອໍ, ຖ້າໄປທາງມະຫາສາລະຄາມກະແມ່ສຸວະມານ, ຖ້າໄປທາງຊົນບຸລີກະແມ່ນຸ້ຍ ຜູ້ໃດ. ຖ້າໄປອຸດອນກະຈຸເຂົາປີອ້ອມ ຈຸຫຼາຍໆຄົນນີ້ນະ. ແຕ່ຖ້າໄປທາງນັ້ນທາງນີ້ມີໝົດ ລູກສິດຢູ່ໄທນະ. ຖ້າໄປທາງຊຽງໝອກ ຊຽງໃໝ່ ຊຽງລອກ ຊຽງລາຍ ບໍ່ອຶດບໍ່ຢາກ. ຂໍພຽງແຕ່ໄປ. ຖ້າຢູ່ວັດນີ້ກະໄດ້ເປັນຈົວກວດຂີ້ເຫຍື້ອຢູ່ວັດ ຄວາມຮູ້ກະໄດ້ສ່ຳທີ່ມີນັ້ນລະ. ແຕ່ຖ້າໄປພຸ້ນນະ ຮັລໂຫຼອາຈານ ນີ້ເວົ້າເປັນພາສາໄທໄດ້ ມັນມີຄວາມຮູ້ເພີ່ມຂຶ້ນມາໄດ໋ເຮີ້ຍ. ຢາກໄປບໍ່? ຖ້າຢາກໄປແລ້ວກໍຕ້ອງເວລານະ ກໍຕ້ອງຕັ້ງໃຈແມ່ນບໍ່? ເວລາໄປກໍ ໂອ້ ມີຄວາມຮູ້ແລ້ວ. ສົມມຸດວັດມາກໍ ເຮີ້ຍ ຢ່າມາຫຍຸ້ງກັບກູນາ ແນ່ ຜູ້ໃດ. ເວລານະ ມັນບໍ່ຄືຈົວທຳມະດາເດ້ ໄປຮຽນໄທມານະ. ສົມມຸດວ່າ ໂອ້ ຮຽນຈົບຢູ່ໄທປຶບ ສົ່ງໄປຮຽນຢູ່ອອສເຕຣເລຍ ຮຽນໄປຮຽນຕ່າງປະເທດ ໄປຮຽນເປັນດັອກເຕີພຸ້ນລະ ຢາກໄປຢູ່ຫວາ? ເພາະວ່າພະອາຈານມີໂປຣໂມຊັນ ມີທຶນສະໜັບສະໜູນໃຫ້ເກົ້າຄົນ ເກົ້າອົງ ອົງລະປະມານ ທຶນທີ່ຈະອັນນັ້ນນີ້ ກໍປະມານອົງລະປະມານລະແສນ ກໍຖືກ 900,000. ສົມມຸດຖ້າໄປປຶບ ໄປບໍ່ຮອດ ຈອດບໍ່ເຖິງ ໂອ້ຍ ອາຈານ ຂ້ານ້ອຍນີ້ໄປຮອດແລ້ວ ບື້ ມີແຕ່ອີງາມໆ ຂ້ານ້ອຍຂໍໄປເປັນລູກເຂີຍເຂົາໄດ້ບໍ່? ກໍເບິ່ງແດ່ ງາມລະລະ ບໍ່ມີເງິນ ຂີ້ຖີ່ຂີ້ໜຽວ ຂາກັບເປ ຊິບໍ່ເອົາໄດ໋ນ້ອຍເນາະ. ເອົາ ພ້ອມແລ້ວນ້ອຍເນາະ ສວດມົນເນາະ ສວດຈັກໜ້ອຍເສັດຮຽບຮ້ອຍກະ ຄູບານ້ອຍເດີ ພາໄປເຮັດວຽກ. ເອົາ ເດີ ຖ້າໄປທາງພຸ້ນກໍແມ່ພູມມະລິນແລ້ວ ອຸປະຖາກແມ່ພູມມະລິນນະ ເບິ່ງຢູ່ໃດ໋ນີ້ ຮູ້ຢູ່ຕິແມ່ພູມມະລິນ ຜູ້ໃດລະ? ຮະ ອີນາຍຜົມຫຍອງໆ ບໍ່ແມ່ນ ເພິ່ນແຮ່ງຜົມເພິ່ນກູດແນວນັ້ນຊື່ໆ ນີ້ນະ ບໍ່ຍາກດອກ ແມ່ປຸນຍະພັນກໍຢູ່ພຸ້ນດອຍ ແມ່ພັດ ແມ່ຫຼາຍໆຄົນນັ້ນແຫຼະ ຈົນຈື່ບໍ່ໄດ້ແລ້ວ ມັນຫຼາຍຄົນເດ້. ເອົາ ພ້ອມແລ້ວນ້ອຍເນາະ. ອະລະຫັງ ສຳມາ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ນະໂມຕັດ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳ sambuddhassa. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ mi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ gacchāmi. ໄຕ້ທຽນ. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Itipi so bhagavā arahaṃ sammāsambuddho vijjācaraṇasampanno sugato lokavidū anuttaro purisadammasārathi satthā devamanussānaṃ buddho bhagavāti. Svākkhāto bhagavatā dhammo sandiṭṭhiko akāliko ehipassiko opanayiko paccattaṃ veditabbo viññūhīti. Supaṭipanno bhagavato sāvakasaṅgho, ujupaṭipanno bhagavato sāvakasaṅgho, ñāyapaṭipanno bhagavato sāvakasaṅgho, sāmīcipaṭipanno bhagavato sāvakasaṅgho, yadidaṃ cattāri purisayugāni aṭṭha puggalā, esa bhagavato sāvakasaṅgho, āhuneyyo pāhuneyyo dakkhiṇeyyo añjalikaraṇīyo anuttaraṃ puññakkhettaṃ lokassāti. Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me mahāpuñño mahā bhavantu me. Mite baho atibuddha maha namo buddhāya virātāyo viragonāyaṃ virā virādāsā virāittiyo buddhassa mānī mama buddhassa svāhom. Sampaṭicchāmi. Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me mahāpuñño mahā mite baho atibuddha maha namo buddhāya virātāyo viragonāyaṃ virāhiṃsā virā virādāsā virāittiyo buddhassa mānī mama buddhassa svāhom. Sampaṭicchāmi. ເພັງ ເພັງ Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ມະໂຫ ອະຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະ ວິຣະໂຄນາຍັງ ວິຣະອິນສາ ວິຣະທາສີ ວິຣະທາສາ ວິຣະອິທິໂຍ ພຸດທະສະມາທິມາມະ ພຸດທະສະສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັນສິໂມ ພົມມາຈະມະຫາ ຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະອິນສາ ວິຣະທາສີ ວິຣະ ພຸດທະສະມາທິມາມະ ພຸດທະສະສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸ ເມ ມະຫາ ພະວັນຕຸ ເມ ມິເຕ ພະໂຫ ອະຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະອິນສາ ວິຣະ ວິຣະທາສາ ວິຣະອິທິໂຍ ພຸດທະສະມາທິມາມະ ພຸດທະສະສະວະໂຫ ສຳປະຕິສາມິ ເພັງເພັງ ອາ ລືລື ສຳປະຕິສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ອະຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະ ວິຣະໂຄນາຍັງ ວິຣະອິນສາ ວິຣະທາສີ ວິຣະທາສາ ວິຣະອິທິໂຍ ພຸດທະສະມາທິມາມະ ພຸດທະສະສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາ ພະວັນຕຸ ເມ ມິເຕ ພະໂຫ ອະຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະອິນສາ ວິຣະ ວິຣະອິທິໂຍ ພຸດທະສະມາທິມາມະ ພຸດທະສະສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ອະຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະ ຫິງສາ ວິຣະທາສີ ວິຣະທາສາ ວິຣະອິທິໂຍ ພຸດທະສະມາທິມາມະ ພຸດທະສະສະວະໂຫ ສຳປະຕິສາມິ ເພັງເພັງ ພາພາ ລື ສຳປະຕິສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ອະຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະ ໂຄນາຍັງ ວິຣະອິນສາ ວິຣະທາສີ ວິຣະທາສາ ວິຣະອິທິໂຍ ພຸດທະສະມາທິມາມະ ພຸດທະສະສະວະໂຫ ສຳ ເພັງເພັງ ພາພາ ອາອາ ລືລື ສຳປະຕິສາມິ ນາສັນສິໂມ ພົມມາຈະມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາຈະມະຫາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະໂຫ ອະຕິ ພຸດທະ ມະຫາອຸ ນະໂມ ພຸດທາຍະ ວິຣະ ຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິທິໂຍ ພຸດທະສະມາທິມາມະ ພຸດທະສະສະວະໂຫ ສຳປະຕິສາມິ ເພັງເພັງ ພາພາ ອາອາ ລືລື ສຳປະຕິສາມິ ສັບເພ ຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພຸດທະ ມະຫາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄນາຍັງ ວິຣະອິນສາ ວິຣະທາສີ ວິຣະ ວິລາ ອິຕິໂຍ ພຸດທັດສະ ມະນີ ມະມະ ພຸດທັດສະ ສະວາໂຫ ສະປະຕິດສາມິ ເພັງ ເພັງ ພະຫາ ຫາ ລື ລື ອິຕິປິໂສ ວິເສເສ ອິ ອິ ເສເສ ນາ ພຸດທະຕັນໂສ ອິ ອິ ໂສ ຕັງ ພຸດທະປິຕິ ອິ ອິຕິປິໂສ ວິເສເສ ອິ ອິ ເສເສ ພຸດທະນາມິ ອິ ອິ ເມນາ ພຸດທະຕັນໂສ ອິ ອິ ໂສ ຕັງ ພຸດທະປິຕິ ອິ ອິຕິປິໂສ ວິເສເສ ອິ ອິ ເສເສ ອິ ອິ ເມນາ ພຸດທະຕັນໂສ ອິ ອິ ໂສ ຕັງ ພຸດທະປິຕິ ອິ ອິຕິປິໂສ ວິເສເສ ອິ ອິ ເສເສ ພຸດທະນາມິ ອິ ອິ ເມນາ ພຸດທະຕັນໂສ ອິ ອິ ໂສ ຕັງ ພຸດທະປິຕິ ອິ ອິຕິປິໂສ ວິເສເສ ອິ ອິ ເສເສ ພຸດທະນາມິ ອິ ອິ ເມນາ ພຸດທະຕັນໂສ ອິ ອິ ໂສ ຕັງ ພຸດທະປິຕິ ອິ ອິຕິປິໂສ ວິເສເສ ອິ ອິ ເສເສ ພຸດທະນາມິ ອິ ອິ ເມນາ ອິ ໂສ ຕັງ ພຸດທະປິຕິ ອິ ສັບເພ ສັດຕາ ສັດຕາ ໂຫນຕຸ ອະເວລາ ສຸຂະ ຈີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີ້ນ ກະຕັງ ປຸນຍັງ ພະລັງ ມະຫັງ ສັບເພ ພາຄີ ພະວັນຕຸ ເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ ອະລະຫັງ ສຳມາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ສຸປະຕິປັນໂນ ສັງຄັງ ນະມາມິ ສາທຸ ໃຫ້ອອກຕົນຍາດໂຍມໄດ້ຂາຍທີ່ຂາຍທາງໄວໆເດີ ແໜ ມື້ນີ້ກະອອກຕົນຍາດໂຍມເຂົາກະສຳເລັດສົມຫວັງ. ເອົາ ພ້ອມແລ້ວກາບ ໜຶ່ງ ສອງ ສາມ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອະພິວາດ ອັນຊະລີ ວັນທາ ອັນຊະລີ. ອ້າວ ພໍ່ອອກແມ່ອອກ ຕຽມພ້ອມ ໜຶ່ງ ສອງ ສາມ. ມື້ນີ້ເຮັດວຽກໄດ໋ ມື້ນີ້ນະ ຢ່າຟ້າວໄປລັກນອນເດີ ໃຫ້ຈົບຄຳເສົາໄດ໋. ຮັບພອນ ສຸຂີ ທີຄາຍຸໂກ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ພະລັງ ຢາດນ້ຳ ດຸກຂະປັດຕາ ພະຍາປັດຕາ ຈະນິບພະຍາ ໂສກະປັດຕາ ຈະນິໂສກາ ໂຫນຕຸ ສັບເພ ປິ ປານິໂນ ເອຕາວະຕາ ຈະ ອຳເມຫິ ສຳປະຕັງ ທັງ ສັບເພ ເທວາ ອະນຸໂມທັນຕຸ ສາທຸ. ຢ່າລືມໄດ໋ ໄອ້ໂຈໃດທີ່ຢາກຈະໄປຮຽນ ເກົ້າອົງໄດ໋. ນັ້ນແຫຼະ ດຽວຄ່ອຍວ່າກັນທີຫຼັງ. ຕ້ອງຕັ້ງໃຈໄດ໋ ເລີ່ມຕັ້ງໃຈຕັ້ງແຕ່ມື້ນີ້ໄດ໋. ເອົາ ຕຽມ ໃຫ້ສັງລວມ ເຮັດຫຍັງກໍໃຫ້ສັງລວມ ເພາະວ່າໄປຢູ່ກັບຄູບາອາຈານ ເພິ່ນອາຫາຍອາແອມ. ນີ້ ສາທຸ ສາທຸ. ອ້າວ ມື້ນີ້ອະນຸໂມທະນາບຸນເດີ ພະອາຈານກໍຊິໄດ້ປິດໄລແລ້ວເນາະ. ສາທຸ ສາທຸ ອະນຸໂມທະນາບຸນ. ເອົາມືເລັກມືນ້ອຍ ເອົາບຸນ. ເອົາ ສາທຸ. ເອົາ ຕຽມເດີ ນັ່ງພື້ນເດີ ມື້ອື່ນເດີ ນັ່ງພື້ນເອົາເນາະ ງ່າຍໆເນາະ. ປູສາດນັ້ນແຫຼະ ປູສາດ ປູພົມ ຄົນບໍ່ຫຼາຍດອກ ຄົນບໍ່ຫຼາຍແລ້ວ ປູພົມເອົາ ປູພົມ. ສາທຸ.